အောင်တန်တာလည်းပြောင်းနိုင်ကြနော်လေးလေးအောက်ချထားကြဒုံနိုင်တင်မလေးခွေဆိုင်နော်တော့ဘာဒီပဲခရအောင်ဒုံတတ်ရအောင်နော်အခုစုမှတ်တဲ့စနစ်ကိုတတိချာနားလည်လာပြီဆိုရင်တထိုင်တော့မဟုတ်ဘဲနဲ့အမူအရာတိုင်းမှာရအောင်လုပ်ကြရမယ်နော်အောင်ကြိုးစားရမယ်နော်။တပုံးရအခုရောက်ရအောင်နေခေါ်လာလည်းပဲ။အမြင်ရှင်းတယ်ရှင်းတယ်လို့ခေါ်လာနော်။ဘုထဲနဲ့တော့ရတယ်နော်။ကောင်းပြီ။ဘာဝနာတစ်ချက်မှဘုရားဟောတဲ့ဓမ္မခန္ဓာမှမလောက်လဲ။အကုန်လုံးပါပြီးသားလို့မှတ်လိုက်နော်။ဒါလည်းပဲတထုံမင်းကိုဇေလုံးဆရာဘုရားအဆုံးမှကြောင့်ဘုရားအပိုင်ပြောရတာနော်။အဲရှင်မြတ်ကြီးအဆုံးမှကိုအမဟုတ်ကိုပိဋကတွေကိုလိုက်ပြီးတော့ဝေရတာပေါ့နော်ဝေတဲ့အခါမှာသတိပဋ္ဌာန်တရားဘယ်နှပါလဲ၄ပါးပါဘုရားဘုရားအလုံးဟာတဲ့ညာညာရဲ့အင်အားနော်ဘောကြီးဆိုတာမေညာပုံညာနော်အမှန်တိုင်းမြင်တဲ့ညာအလင်းကိုဆိုလိုတာနော်အလင်းနဲ့ကြည့်လို့ရှိရင်ဘုရားတဲ့အဖြစ်မှန်ထွက်တာ哦ပု္ပ္ပစာတခုအဖြစ်ထွက်တာဒီငာလားညာလားညာပါဗျာသိကြတယ်เนาะမှန်ပါဗျာအမေနဲ့เนาะတခါအဖြစ်မှန်လို့တခုကိုအောင်မြင်သွားရင်ငာတော်တာလားညာကပြတာလားညာပါဗျာကောင်းပါလေเนาะထောင်တော့လုံးဝမမေ့နဲ့เนาะညံပေါ်ပါတခုကိုအဆုံးမြတ်စေသူချလို့အမှန်မြင်သွားလို့သဘောပေါက်ရင်ငာတော်တယ်မလို့ပါဘူးเนาะပြန်သုံးသက်ချင်မမားရဘူးအဲ့တော့ပစ္စကနာသမာဓိကိုခေါ်တယ်။သုံးသက်ချင်မမားရအောင်နော်။ငါတော်လည်းဆိုရင်မှားသွားလိမ့်မယ်နော်။ငါညံ့ဆိုလည်းမှားတာပဲ။ငါမညံ့ဘူး။ငါလည်းမတော်ဘူး။အမောင်ဖုံးရင်အမှန်မြင်နေညံ့မယ်။အလင်းအားကောင်းရင်အမှန်မြင်နေတော်လာမယ်ပေါ့နော်။တောင်းသိထားနော်။အောင်ပြီ။ဘယ်သူမှဖျက်အပြစ်မတင်ဘူးနော်။ဒီကညံ့မှာဖုံးတော့တတိပဌာန်းတရား၄ပါးတော့ထပ်တော်ရသွားပြီနော်။သဘောပေါက်ပြီ။အမူအရာတိုင်းမှာနောက်ဆုံးပြီစီမြုပ်ခက်ကိုင်းတဲ့တရားခံလို့ပဲဒါအောင်ဆောင်ကြိုးစားရမယ်နော်နားလည်မလားကြိုးစားတဲ့ခံမှလည်းပဲခုနပြောတဲ့အတိုင်းအရက္ခတရား၄ပါးမပါလို့ရပါမလားရှင်းခံထားနော်ကိုယ်ရုပ်ရည်ကျန်တာအဲ့တခုပဲနော်ကျန်တာကတော့လုတ်တန်နေပြီဒီဖျားလောင်းတော်ကြီးနမိတ်ပြသလိုပဲအိုခြင်းနာရင်သေးခြင်းအဲ့မှာမရဏအတုပါပါမသွားဘူးလားအဲ့တော့ကျင်းဖန်များစွာနှလုံးသွင်းရမယ်ထဲထဲဝင်တွေ့ရမယ်နော်အကျဉ်းကြီးပွားပြီပါနားလည်မလားပွားလေလေနှလုံးသွင်းတဲ့လေလေစိတ်အမြင်ပြောင်းသွားလိမ့်မယ်နော်စိတ်အမြင်ပြောင်းသည့်ထိပွားရမှာနော်ဘုလားကိုသိပြီစေနော်မပြင်းနဲ့မပြင်းနဲ့နော်မအမှတ်တည်းမဲ့ဥပမာဖြင့်စိတ်ကိစ္စတွေတာတိမိကိစ္စတွေပေါ်လာလို့တွေးလို့ရှိရင်တွေးတယ်တွေးတယ်နော်တတ်တာထဲထင်လို့ရှိရင်အကုန်လုံးတက်ကြွသွားတာပဲအရှင်ဖြစ်နေတာကိုမသိမှမသိတာကိုဘာမို့လဲတွေးတဲ့ငါလည်းမအုံနိုင်ဘက်ကအရင်လည်းမပြည့်စည်နေဘူးဆိုတော့ဒီလူဆရာတွေကိစ္စတွေများမလားဟုတ်လားပြီးပါတော့မလားပြီးပါပြီတဏှာဥပဒဏ်ကံကရော့ပါမလားရော့ပါပါဘိဒါရောရော့ပါမလားမရော့ရင်ဘဝတစ်ခါကျင်းနေတယ်လေကိလေသာတတ္တိယမကုန်တဲ့အပြင်တို့တို့လာမှာပေါ့ဘာမို့လဲအဲ့အတွက်ကိုဩနာတိကမ္မထံပေါ့ကရဏအတုပတွေ့ရနော်ဒါကိုပွားပေးရမှာမပွားလို့ရှိရင်ဒီခွေဖန်းလို့တက်တယ်မကင်းဘူးလားကင်းရင်ဇလန်းတစ်ခုမှာဇက်လိုက်ကတေးမယ်အကုန်တေးမယ်ဆိုရင်ပြီးမသွားဘူးလားဒီပမာပဲထောင်ရတော့နေအောင်ဖခင်မင်းရှိတာသူသားတော်လေးဘယ်ဖြစ်မှာဒီစကြမင်းဖြစ်မှာဒီအေဂရီမင်းဖြစ်မှာဒီနဲ့တိုက်ပြီးစီကားမှာတွေးပြီးတော့ရတော့နေအောင်လာရတယ်လေဖခင်ကတော့အဘိယမြင်တော့လေမြေကြီးကြီးဝါးကြီးပဲမြင်တယ်လို့အဆုံးဖခင်မြင်တော့ဘူးလားဒါမလို့ဆလင်းမြက်ကကံလေးဆရာဘုရားဥရန်ကျူတာပေါ့ဆုံးမှတာပေါ့နှစ်တော်လောက်ကလုံးမတားလောက်တရားလောက်ဗလာလောက်
อย่างยามันเนี่ยถ้าเราไม่ได้ด้วยอะไรด้วยเช่นด้วยอะไรมันจะมีอะไรก็เอาเทียนบีก็มาส่งในมือสิมีอะไรไม่อยากพูดเลยก็งั้นเวลาจีนเรามีอะไรแล้วส่งไหมลูกมีอะไรมาแต่พี่ส่งยังไงให้ใส่ปีนี้ได้ไหมท่านบอกแล้วไอ้มีอันเกณฑ์ยี่ยงอยู่แล้วเนาะคนนั้นเลยไปลาวิมิส่วนตั้งแต่เกณฑ์สิมีเบี้ยงหนาไหมท่านบอกแล้วบ่ให้เป็นยาเปลี่ยนทุกข์เอาเนาะดาริทักการได้จริงจริงเนาะอารมณ์มามาเนาะจริงจริงเนาะที่สิมีเบี้ยงหนาดีกว่าอยู่บ้าเอาอยู่มาเลยสิมีมาเรากิเลสตามีมานะกิเลสตาตั้งไหนนะว่ากิเลสตาไม่ใช่ละเนาะสิสิ่งเดียวขอเลยมีมาเรากิเลสตานั่นแหละมาละมันได้ใส่เลยสิกิ้งเท่าไหร่ตัดดินเนี่ยใส่เนี่ยท่านบอกแล้วสิ่งเดียวอินญาเมญญาเนาะไอ้ด่าด้วยไหนจะไหนเนี่ยพิพิจารณาไปเลยมาพิสูจน์เนี่ยใส่มาลุสิ่งมีเนี่ยด้วยตาชินีไหนตาเกี่ยมเลยตาดีไม่เนี่ยเนาะย้อนจากพี่ว่าที่จากกูไปมีอะไรเนี่ยทีวีคุยพันธะตัวเว้ยไอ้ตัดยาเหลี่ยมตัวเดี๋ยวไปเลยลุชิอันนี้เดี๋ยวสิ่งเดียวมีเบี้ยงนอนแล้วไปทำบ่อยแล้วยิ่งจีเนี่ยเนาะเราไม่มีเนี่ยสิ่งมีเบี้ยงลุชิงานเนี่ยไม่ย้อนเนี่ยทำบ่อยแล้วแต่ว่าเทียนเทียนงานเนี่ยย้อนบีดว่าเป็นลุชิมาบีดอกนั่นแหละมันเนาะเมื่อกับปัญญาขั้นที่ถ้าเราคุ้มยันเนี่ยมีอะไรมาเก้ามาเก้ามาเนาะเป็นเรื่องด้วยลมยาวละแต่สุชินีเก้าเนาะได้เลยไหมละถ้ามีนายเนี่ยส่วนใหญ่ไอ้ตัดดีไปถ้าถ่ายมีว่าเก้าเนี่ยตัดดีพี่ยามาบ่เราบอกมาละไล่เนี่ยมาเลยเนาะคนเราแต่ละการเนี่ยพยายามย้ายห้องกันไปได้เนาะยี่ห้อยังพี่เนี่ยยังหันหน้าบ้านดาวมาเส้นเนี่ยด้วยมาตัดดีแท้ทำมาดูว่าเห็นล้อเนี่ยในจุดเนี่ยขามาดูดีละดูดีจะมีงาละเนี่ยละใช่กันงาเขาแบบมาละนั่นเลยพี่เนาะมองพ้องหนูได้งาเทนเอาฟังพ้องหน้ามาเยี่ยงกองเทนเนี่ยงาเทนเนี่ยพี่ก็คะแนนประเดี๋ยวประเดี๋ยวเทนพี่ก็นั่งลงด้วยด้วยเนี่ยอสงอาดีไม่มาด้วยเลยใช่ไหมในนอกเลยนั่นเลยพี่เนาะจะมีกู้กู้กู้แกดีเนี่ยส่วนยิ่งพยาธิการน่าทำบ่นั่นแหละมาละยังต้องด้วยหน้าเดียวชี้จีเร่หรือแบบยามันเนาะโอ้ข้าที่ปีโอหมูเนาะข้าที่ปีโอหัวละโอ้โหเจียมพันมีอะไรตามเนาะด้วยจังชีเนี่ยปกติมีอะไรพยาห้องเนี่ยลานีเนี่ยเนาะเลี้ยงยาปีสองพิษธรรมละไรที่มีปลาเพศสัตว์ขาแม่เนาะวาสนาพิษอีกใบออมยังว่าระบอทำหมดละแล้วเลยเลยไปกูน่ะแล้วรู้หูอาจจะมีอะไรอาจารย์เฉยไปเลยบอกว่าจวนยามาลาวละตัดดีกินหน้าบ่นั่นแหละไปเนาะยามาละทำไมพวกเราชื่อล้วนแบบเดียวกันแล้วมันมันติดเราเองที่เอ็มยันที่เดียวจะพยายามสวาเป็นจังหวะเลยพอเรามาเลยแบบนี้เนี่ยเนาะพี่บรูมาบรูคามาเลยเขาบอกแล้วยามาเนาะแล้วกูแล้วยังมาอยากตรงนี้ตรงหลุดว่าบ้านั่นแหละมาแล้วยังไม่ช่วยอะไรเนาะช่วยลูกชิ้นมันก็ได้ตัดดีอย่างถูกว่าเชียงยาพิษาลีว่าเลยถึงลงด้วยยอดเย็นเนี่ยปู่กูเสกุลเพี้ยนเลยนะอำมาพาวลงด้วยยอดเย็นบอกว่าสีมาซาบันเนี่ยเสียตาหัวสีซ่าเนี่ยนิดยาวหรอฮะตาเดือดหลุดแน่ๆเลยมั้ยเด็กมักอันเนี่ยเฉยที่ไม่หนักสีง่ายอำมาพาวเฉยเนี่ยเฉยมาไอ้บอกว่าเสียงมาบ่เนาะชาวมีซีประมาณจะไม่ได้จะมาซายาวเลยว่าจะถูกลงมาไม่ที่ยาวก็บอกละซ่องสีเลยมาซายาวแต่ที่มาบาร์ยูซาละเนาะยูซาบีซาละแต่ว่าตอนนี้จะพยายามมาซามีไปเล่นแล้วละไปบอกละมึงเล่นไอเดียเมย์กูโยกันในที่นี้บีโยกันไปเลยที่นี้เชียงมีฮันนี่เนาะแต่เนี่ยมาอาซามามาสิเนี่ยอาซามาเลยมันจะดาวทำหมดละดาวพยานมีนามูลไอ้เป็นการเลพยานฮอดีเลยแต่นี้เนี่ยพิเศษนะลงมาเดี๋ยวพยานไม่ขีดได้ที่ฮันที่อุมาเบิดานเนาะการพยานขีดลงมาจูดานมาจันนาจะเจียนยาเนี่ยนี่มันน้องดำไม่ยาจันเนี่ยลูกสมมาเลยเนาะน้องดำไม่ยาจันเนี่ยกูเลยเว้ยพวกเราฮอดไหนนู้นเปล่าไหนนู้นฮอดเบิดานเนาะจูดานท่าน้องดำไม่ยาจันเนี่ยเนาะก็มีแต่พยานไม่ขีดอันนี้หนึ่งมีมา
ปิดตาดูหนังสือบ่เนาะแต่ว่าไอ้ที่อ่ะยาวสีอ่ะต้อตัวเนี่ยอาศัยลืมยาอาศัยลืมยาเนาะมันเนี่ยที่ขาเนี่ยอาศัยเล็ดเด็ดๆบ่เนาะไม่มอลาเราเตือนลายาเนี่ยเสียเสียเอาเดียวแท้เป็นน่ะเสียเสียเอาเดียวแท้บ่เป็นไหลดอกคือมันเนี่ยก็ไกลด้วยอ่ะเราเสียเสียฉันน่ะรู้เนี่ยปฐมฐานนี้เนี่ยอนาวพ้วยไหลเด้อนาวนี้ก็เช็ดไหลได้เนาะเช็ดอยู่ดาญาญาญเวลาเนี่ยญาญาญนี้ก็ชาไปแล้วทุบเด้ญาญาญไม่ชี้ดอกอูเนาะแต่ว่าไอ้ก็เลยเว้ยเด้ไอ้เนี่ยอบไอ้ก็สุบตาบ่ไอ้กองว่าเลยฉันน่ะรู้เด้ไอ้ลุญญามันนี่อาจารย์ผิดเด้ดีๆเนี่ยอาจารย์เนี่ยเช็ดญาญาญเนี่ยไอ้ก็ทุบไปบาบีไอ้กิสัตว์เนี่ยดีๆอาจารย์ชี้บ่ล่ะมะတိုင်မလို့တိုင်ရမရှိဘူးလားရှိပါရဲ့တဲ့အဲ့တော့အမောင်တို့တဲ့ညောင်စလုံးကိုနော်ငါတောင်ဝင်ကတော့တဲ့အစိမ်းလူများကြောင့်တင်းမဲ့အချက်နဲ့ချက်တော့အရှင်းပြီးပြီတဲ့ညောင်လည်းထုတ်ပြီးပြီအစိမ်းလည်းထုတ်ပြီးပြီတဲ့တိုင်မဲ့တိုင်ရရှိတယ်ကွယ်တိုင်ရမကျက်သေးဘူးတဲ့အဲ့တော့မင်းတို့နေ့စဉ်နေ့စဉ်နဲ့ဖန်ရေးဆေးပြီတဲ့အလိုမလဲဖန်ရေးဆေးပါတယ်ခါမတဲ့သာညောသာတွေမတဲ့သာတွေမစားပါနဲ့တဲ့။ဖိုင်ဆေးဟိုရဲ့မတဲ့သာမစားဘူး။ပြီးကအနာကိုလည်းတတ်တောင်ထားပါ။အနာကြီးကိုတင်းသွားအောင်ပြဲသွားအောင်နော်။လောပါအောင်တတ်တောင်ထားပါတဲ့။ပဋိကိစ္စနဲ့ပေါ့နော်။ပြီးတော့ဖုံနေဘူးတော့မသွားပါနဲ့တဲ့။ဖုံနေနေဘူးတွေအုပ်ဝင်ဖြစ်ရင်လည်းအနာဆုံးမှဆို3ချက်4ချက်မှလည်းတဲ့။ဒီကနေ့စဉ်ဖိုင်ဆေးပြီ။ဒီကမတဲ့သာမစားပါနဲ့။တတ်တောင်ထားပါ။ဖုံနေဘူးတော့မသွားပါနဲ့အချိန်လေးကျမှားခဲ့တဲ့ရှင်သားတို့တဲ့အစီအစဉ်ပြန်သွားပြီပေါ့နော်ပြန်သွားလို့မှတော့အကုန်သားဆောင်နေတဲ့နေတဲ့နေ့ဖိုင်ဆင်းပြီးတယ်မတည့်တာလည်းမစားဘူးနော်တော့တက်တောင်လည်းထားတယ်ဖုံနေဘူးလည်းမသွားဘူးတဲ့အဲ့အနာကျဲ့ပြီးအကောင်းပတိဖြစ်သွားတယ်တဲ့အဲ့ဒါသာလို့ရသွားပြီပေါ့နော်တယောက်သောဘုရားနားမထောင်ဘူးတဲ့ဖိုင်လည်းမဆင်းပြီးဘူးအစ်ဒီတက်လာတယ်နော်ပြည့်စားလဲစားတက်တောင်လဲမထားဖုံးတို့လဲသွားတော့အနာရင်းပြီးငမ်းမန်းလိုက်ပြီးတော့တေလောက်အောင်လဲခံစားတေလဲတင်သွားတယ်တဲ့သဘောလားအိပမာကဲသူဝဲတဲ့ငါဖခင်ကတင်လို့တဲ့အန္တရာမှာအချင်းချင်းတရားမဲ့ပြီးဖြစ်တဲ့အဓိကအချက်ဖြစ်တဲ့အဝိဇ္ဇာနဲ့တဏ္ဏဘာနဲ့ပါလဲတဏ္ဏမြားကြောင့်နဲ့တူတယ်တဏ္ဏပါလဲအဝိဇ္ဇာအစိတ်နဲ့တူတယ်စိတ်အမြဲမှလေဝိဇ္ဇာအမှောင်ဖုံးလိုက်တော့ဒီကုန်လုံးမှာတွေးတာအားလုံးကလွှမ်းမိုးသွားပြီကွာမြင်နေမြရတဲ့မြအားလုံးမနှောကြတဲ့ခါကျတော့အကောင်ထဲလို့အမြဲမှပြီတော့နေတော့တာအဲ့ဒါအစိတ်ဖုံးတယ်လို့ဖုံးတာလဲလဲမလားတွေးတာမှာအဲ့တတိတွေပြတ်မနေဘူးလားအစိတ်အစိတ်နော်ပြီးရင်တကငါ့ပစ္စည်းအတွက်ငါ့အတွက်ဘာလို့ရမလဲဆိုကိစ္စတွေကညှိမနေဘူးလားညောင်လို့မှဆူညှိနေတာအမင်းရဲ့ကိစ္စကြီးအဲ့ဒါမြောင်းညောင်းမယ်လေအမောကနေအမြင်မှအောင်ဖုံးထားတာအစိမ့်နော်ပြေးလိုက်လို့ရှိရင်အင်းကိစ္စတက်ကိစ္စအကိစ္စအဝါတွေကမပြီးနိုင်ကြတဲ့ပုံမနေဘူးလားပုံအကျိုးတွေတင်းမနေဘူးလားညောင်းညောင်းကစူးတယ်လေခံရခက်တယ်လေအဲ့လိုပဲကျော်တင်းပြီဘူးပြီးတော့အကျော်မကြဘူးစောမကြဘူးနော်ဟုတ်ပါလားအဲ့နှခုတဲ့ငါဖခင်နှုတ်ပြီးပြီတဏလည်းနှုတ်ပြီးပြီအစိမ့်လည်းထုတ်ပြီးပြီတဲ့ဟုတ်ရဲ့လားခန္ဓာငါးပါးကိုအမှန်တရားတတ်တော်အထက်ရှိသေးလားရှိပါဘူး။ငါရောရှိသေးလားရှိပါဘူး။အစိတ်ကတော့မရှိတော့ဘူးလေ။တခြားပြန်ကြည့်ဘခင်ကြီးရဲ့တတ်တော်အထက်သူငါရှိသေးလားရှိပါဘူး။အစိတ်ရှိသေးလားရှိပါဘူး။ဒီအဲ့ဒါရှိတာရှိတယ်မှာအတိတ်တွေပေါ်တော့များဘူးအနေဆက်ချက်အချိန်နဲ့ရှင်းရင်းပြီးတော့အနေဆက်ချက်ကိုမြင်တော့ဟာကြီးတယ်ရာရှိသေးလားရှိပါဘူး။တနာရောလာသေးလားရှိပါဘူး။ဒီကုလုံးပြီးနေပြီဒါဘုရားတော်ဝင်ကုန်သွားပြီနော်။ဟုတ်မဟုတ်လား။တို့တော့တဲ့မျက်စိနားနှာခေါင်းလျှာကို၆ဒွါရကအနာတဲ့အနာမကျက်သေးဘူးတဲ့အနာပါလဲမကျက်ပါဘူးဘင်ကိုယောဂီရဲ့အနာကျက်လားမကျက်ပါဘူးမကျက်သေးရင်တဲ့မပါနေတိုင်းဖိုင်စီပြရမှာနေတယ်ပါလဲခဏခဏနှလုံးသွင်းပွားများပြင်းနေနော်ဒီရင်ပွားများပြင်းလို့ရှိရင်ဆိုတော့အနှိမ့်တက်တာလေးကိုသူဆေးဆေးပေးတာပေါ့အမှတ်တမှန်နေလို့ရှိရင်ကဲစဉ်းစားကြည့်တာကိစ္စတမိကိစ္စတွေနဲ့နည်းနည်းလေးတင်းမလာဘူးလားတင်းပါဘူးပူမလာဘူးလားအဲ့ဒါကိုဖိုင်ရင်ဆေးပေးဆိုတာပြန်ပွားပေးလေအချင်းချင်းအားထုတ်ပေးသ
พายขณะเสบีอนาปูมันจะบูละเสบีเนาะมาหมอกละยิ่งมาทาวเนาะปีมาได้ตามมาทาวันเนี่ยตัวชื่อชื่อตรงมันกามาเย่ยาวาได้เว้ยแต่ต้องอยู่ตัวอันเวรีสิกาซาซาได้ขอเลยมาได้ตามมาได้ตามยิ่งมูเนสิดาวูเนอันนั้นนามูเนอันนั้นสาวูเนอยาละเบลูเนอันเวงามอยู่เนาะအဲ့ဒါကိုထက်ကတက်ကတဲ့မြင်အောင်ကြားအောင်နားအောင်စောင့်ထီအောင်အားစိုက်တာပေါ့သူဖြင့်တက်တာတည်းထင်းပြီးတော့လိုက်စားတာပေါ့နော်တော့မဟုတ်လားသူဖြင့်ကာမမှာပတ္တလူကာမငါးပါးမှာအစင်းအတန်မှာတဲ့ယောက်ျားအတွေ့အမျိုးသမီးရဲ့အစင်းအတန်အတွေ့အထိမိန်းမအတွေ့အမျိုးသားရဲ့အစင်းအတန်အတွေ့အထိဒါရီဟာတဲ့ဘုရားအဆိုးဆုံးပဲတဲ့တော့မဟုတ်လားတက်တာတည်းထင်းပြီးတော့မင်းကြီးစင်းနဲ့မင်းကြီးစင်းနဲ့ခွာထားတယ်။ယဟမတာမထေရဝေးလေကောင်းလေပဲ။ဟုတ်ပေါ့လား။မရောရအောင်နော်နောက်ဆုံးပဲ။ရောတော်ချင်းဆိုပစ္စည်းတော်မရောရအောင်။သူကနေပစ္စည်းကိုပေးထားအဲ့ပစ္စည်းလေးခံရင်တော့မှဒိုက်တခုရှိတယ်မရောတော့ရအောင်။ညာညာစကားပြောရင်လည်းအတန်နဲ့ရောတော့တယ်ခေါ်တယ်။ဟုတ်ပေါ့လား။ညာညာကြည့်ရင်လည်းအစင်းနဲ့ရောတော့တယ်ခေါ်တယ်။အဲ့ရောတော့လို့ရှိရင်သူကိလေသာတက်ဆိုတာဒီနေ့မှရှိတယ်အမြန်မားတွေကများများလာရင်ဒီခေတ်တော့ဟော်မုန်းကြွားတယ်ခေါ်တာပေါ့နော်ပြောင်းလဲရင်ကိလေသာကုန်မှာမလားအဲ့ဒါစောင့်ကြည့်ရမယ်မတည့်တာခေါ်တယ်ဟုတ်မဟုတ်လားရုပ်ရှင်လည်းအဲ့တိုင်းပဲလေမင်းသမီးလှလှမျက်နှာလှလှကြည့်တယ်ကိုယ်မသိလို့ပါသူလည်းပဲရုံတော့မေးတော့ငယ်ခေါ်တယ်နော်မင်းသမီးနေရာမှာကဝင်စားတယ်မင်းသားနေရာဝင်စားတယ်ပြီးတော့လိုက်ခံစားတော့ဒီရှင်းနေခုံတယ်ပေါ့အဲ့ဒါမေးတော့ငယ်ခေါ်တယ်နော်အဲ့ဒါမတည့်တာစားတာခေါ်တာပဲဟုတ်မဟုတ်လားတခြင်းနဲ့နားထောင်တယ်ဝန်ခံစားတာပဲလေအမရက်စားစားနေတာပဲဟုတ်မဟုတ်လားမနေ့စားစားလို့ရှင်ဒီဖြည်းဖြည်းနဲ့အနာရင်းမလာဘူးလားမရပါဘူးဗျာငမ်းမ်းလိုက်သေးမှလေဟုတ်မဟုတ်လားမပြောက်ဘူးယောဂမပြောက်ဘူးမတည်အောင်ဆင်းကူတတ်တာသေးမယ်လန်းတလန်းထပ်ပေါ်တာပေါ့ဟုတ်မဟုတ်လားဖခင်ကမနေ့စားမစားပါနဲ့လို့မှားတော့မူတာအဲ့လိုပြီနော်ကာမနာမှာတောက်တာရှိရင်ကြောက်ကြရှိမလာဘူးလားပြပါလားပြီးရင်ဝိဟိတာဆိုတာကိုလို့ချင်တာမလို့ရရင်ခြေသွင်းရှိတာမရှိတာနားမလဲဘူးအမေဖေခြေသွင်းချင်လဲပြန်អော်យော်တာလေဝိဟိတာတော့ပြန်နှိမ့်စိတ်နှိမ့်စက်တာသဘောလားအဲ့ဒါတွေက3မျိုး3မျိုးမတည့်တာစားတာကာမရဲ့ပြပါလားရဲ့ဝိဟိတာပြောကြည့်ပါဦးအဲ့ဒါတွေမတည့်တာဆိုလို့ရှိရင်ရုပ်တည်ကျမ်းနဲ့မလာဘူးလားအနာရင်းနဲ့ခေါ်တယ်ဘယ်တော့မှကိလေသာမကုန်တော့ဘူးသမောလည်းအဲ့ဒါရှောင်ရမယ်နော်အဲဆေးတော့မတည့်တာစားပြောင်းပြန်ပေါ့တည့်တာပြန်စားပေါ့ပြည့်တာမတည့်တာမစားလို့ဆိုတည့်တာစားပေါ့တည့်တာအရခတရား၄ပါးလေစားတော့စားရမှာစိတ်ကအစားတော့စားရမှာနော်မတည့်တာမစားနဲ့ဆိုရင်တစ်ဖက်ကဘာလဲတည့်တဲ့အစားစားအရခတရား၄ပါးအဲစိတ်အစားနော်ဓမ္မဥနိုင်နေဗျာမာဝိဒ္ဒနိုင်နေအစားစားရမှာသမောလည်းနာနော်ဖိုင်သေးတာဥပဒနာပွားတာနော်အစားစားတဲ့နေရာမှာအရက်ကတရား၄ပါးကိုပြန်စားရမှာတွေးစားပေါ်လာရင်ဟိုခြင်းစီရဲ့နာခြင်းစီရဲ့တည်ခြင်းစီရဲ့သူကမြေရောစားမှာပဲအဆုံးသတ်တာမြေကြီးပါကြီးပဲအိဆာကိုပြီးဆုံးအောင်ဒီတွေးလိုက်နော်အိဆာရဲ့ပြီးဆုံးခြင်းကဘယ်မှာဆုံးလဲမြေရောစားမှာဒီပါရဲ့အားစိတ်လည်းမြေကြီးပါရလမ်းဆုံးပဲလို့ကိစ္စပြီးဆုံးတာကြည့်ရတာနော်အဲ့လိုကြားစားပြီးအားပြေမလာဘူးလားအနာကျက်တော့မယ်နည်းလည်းမလားဥပဒနာတွေ့လို့ရှိရင်ပို့ပြီးမကောင်းဘူးလားအဲ့လိုနေရမှာတဲ့အဲ့တော့အိမ်ပြန်သွားရင်မတည့်တာတည်ရလားဘာကအစားနဲ့စိတ်အစားရေးကြည့်တာနော်စိတ်အစားစားတာမမစီနဲ့နော်ပိုင်းလိုင်းလည်းပဲစိတ်ကူးစားမရှိဘူးလားအဲ့အဲ့မှာယူရမှာပဲကာမရဲ့ဒါဝါဒဝိဒါတည်ရမှတ်နော်အေးကိုအကောင်အသက်သွင်းလိုက်တယ်ဆိုကြတိကြံကမ္မဂုဏ်ရောက်သွားပြီကိစ္စတွေပေါ်မလာဘူးလားမမေ့နိုင်တဲ့အပြင်နဲ့ခုနကပြောတဲ့ဆန့်ကျင်ပညာပို့ဆိုးတယ်နော်တယ်လည်းမစားရဘူးနော်ရှောင်ကြပါအဲ့ဒါအဆိုးဆုံးပဲနော်သူဖြင့်ခုနကပြောတဲ့အပျော်ပန်းနဲ့ပတ်သက်တဲ့ဗုဒ္ဓမာတဲ့အပျော်ပန်းကိစ္စကတော့ဘုရားမေ့ရှိပါတယ်အစိတ်ပါတဲ့အချိုးရည်တဲ့အစိတ်ပါတဲ့အချိုးရည်ထင်မှန်နော်ตาแลจูตาแลไอ้ตัวอสิทธิ์ก็แลอภิชิติตัวอสิทธิ์เปี้ยหมูอสิทธิ์เปี้ยอสิทธิ์เปี้ยหมูเนาะอสิทธิ์เปี้ยเนา
สิบเนี่ยสิบยี่ห้อเจ้าเสียกองนะทะเลมาแล้วแต่เลยไปใส่เสียแท็กของนี้ลงมาพยาวเนี่ยตัวได้หนีโดนเนาะแต่พอจะเริ่มทาละตุเลจิตุสิบานะตีเจ็ดตีเจ็ดตัดเด็กกิสามาตุตุเลยเนี่ยตุเลงเว้ยเจ็ดตัดตามาเนี่ยสิบเนี่ยสิบยี่ห้อที่ยาวเด็ดสิบเนี่ยกูสาวกูตีว่าเราเจ้าเด็กงานซาบีเป็นนักเด็กนักของเรียนมาซาเราเชียงมาเจ้ากัดตั้งยูรุมกงเลี้ยงง่ายจะมาตีได้สิบเดียวเท่าเลยชูเล็กชูเล็กซาลุเล็กกองเนาะถ้ากองซาเลยจะจีเด็กเด็กเนี่ยมาตีก็นักของเนี่ยกูไม่ซาจ้าละงั้นเราจะเราตั้งยูรุตีได้สิบเดียวปูจ้าเลยสิบเดียวเนี่ยปูจ้าเนาะเล็กกำมือเอาในสระสิบเดียวชูเล่ชูเล่เอเล่แต่เช่เช่ไม่เดียวนะเป็กคะแนนไม่เดียวถ้าบอกแล้วแต่อาชูละแต่อาเปลี่ยนใจกองนะนั่นแหละนะช่วงนี้ดูสิแม่นาวันขันเนี่ยตัวเราชูละเนาะเด็ดตัวเราชูเลยสนานเลยกูน้ามาตายไปแล้วกูลาบาร์เลยเช็ดเสียกองมาเลยสิมาชูละวันนี้เนี่ยคงมีตัวเราชูละเนาะไอ้ที่มาบาร์เลยไม่ว่าเลยสิพยายามไม่ว่าเลยถ้าบอกแล้วอุมาณามาเตมาไม่ว่าเลยพี่บาจิตุเลยไม่ว่าเลยเป็นปีละไอ้อายุมันล้วนมือปีละอดุนีนี่เดี๋ยวเบาแล้วเราไม่ยากหรอกตอนเราโชว์ร้านเนาะเราบอกแล้วละสิทธิ์สิทธิ์กับบาลาตัวเช่นเช่นมันเตี๋ยวตัวพี่อาจารย์ก้องปีละมาพี่พี่มาตัวพี่ไอ้น้องยะกลีจะไอ้จะมาปูยาบ่อมาตอนเราดูข่าวตัวน้องได้ยี่ยายาหรอกละเป็นดอกจานว่าพี่เลยไอ้จะมายุ่งไม่เล่นส่วนส่วนแต่ดีเดียนเนาะแล้วก็ดูรูปเช็ดตัวตัวได้ยากเลยวัวมวยเนาะอาเบที่ของตัวเราเอาไอ้สิบอยู่อาบูจออะไรใช่ใช่ไหมมาตีเราทำบ่อยละแต่มีอารมณ์แกกูทราบมีละสิบเป็นละสิบอยู่ละใช่ใช่ไหมมาตีอยู่นะแล้วพี่อ่ะสิบกูทุกเดือนสิพี่อ่ะปีมันเท่าละเดี๋ยววิจารสิบเนาะเพื่อได้บีนั่นแหละมาละแต่นามยังอย่างเละดอกบีบีก็ไปเลยเชียนแทบไปแล้วไม่ได้ด่าสาวมาละไม่ได้ด่าสาวใช่เปล่าไปทัดดอกตาไปเลยทำบอกแล้วนั่นแหละเนาะชูได้ชูเอเลยใช่บาร์ทัดดอกมาสิดีซีดูบาร์มาละพยายามไม่ได้นะเสียอะไรไปกันกูโยกอ่ะซีจะกับมีของปีท้าบาร์ตันเนี่ยไม่ได้ด่าทัดใส่เสียอะไรตันให้มาละแต่พยายามจะช่างกันเนี่ยทำบอกแล้วกูอยากกูง่ายแต่มาใช่กูทุบไปได้ไม่ยอมจะทุบไปเนาะพยาวเดินทุกปีไอเมียนว่าเองแกสิบเดียวช่วยเดียนต้องมาสิดีสิทุบไปมาละเอพยาวละเดียวไปช่างมาทุบไปละกันได้ฉินเนี่ยหนีไปกันได้ฉินมาเนี่ยเนี่ยหนีไปสิมันชาเราหูยุดเดียดในเนี่ยตอนนั้นมาเปลี่ยนเสียกองเนี่ยจริงจริงทางเนี่ยไปตัวแกละแต่พันกิจสัมพันธ์แต่พันบัวพี่ถ้าไปตัวมาเป็นทำอะไรลูกชายเพียงเลยเว้ยขนาดเลยลูกเลี้ยลูกชิพเพียงมันเนี่ยมวยมาถ้าที่แม่นี่เองตอนขนาดวิ่งทางออกมาเลยแล้ววัดกายเป็นเด็กเสียยันเป็นแม่ออกมาที่สิ่งเนี่ยถ้าแม่เที่ยงมามาละเที่ยงไม่ใช่ปูซูรอมเองพยายามประดานเนี่ยที่เราแม่สิบเดือนสามีปูอาลอฮาบิดาตีต้องการเนี่ยตัวมาแบบนี้ต้องการออกมาเจ้าหน้ามาเลยบุญละถ้ามาเนาะเป็นแม่ออกมาเว้ยก็บ่อยละนั่นเลยเนาะแต่การนับวันพิจารณาตัวมาส่งทางตัวแล้วเป็นมาลาบีเลยทำบอกแล้วเราการมองเอาเนี่ยย่อแก่ได้จริงมองเนี่ยมีลาบีดิฉันนะสิบยอดซาลาเนาะปีนี้พิจารณาเบลุโพธิมัตต์เดียดิคาไปเนาะเบลุลงมือปีนี้พิจารณาเอาข้อมาพิจารณาซาแก่ละแต่เมื่อเดือนสามมีมูจิรุนิพยาพยาคงนิพยาเนาะเป็นมาโนอาจีเนาะลุนเนี่ยเบจาร์เลยมีลาบีทางพยากุชินิกิเลยเนาะแต่เบญจะได้อุยาทุเนที่สิ่งนี้ละทำอะไรกุลอดีมีนิสิตได้บัวกะลุงเน้นนักะเน้นเนรีเพียมาเน้นเนรีทำอะไรอาศัยมือมีด้วยเบญจะได้ตัดเวลาจะพองยิ่งเช่นกรณีชาวไร่เอาเปลี่ยนเสียงนามาเปลี่ยนได้คนมาเลยรอโอ้แหละนั่นแหละไปเลยเนาะแล้วอาศัยบีรู้ถ้าขาดการยูซาบีว่าอาศัยพิมพ์แม่สามสานในรบนั่นแหละเนาะแต่เช่นเช่นตีนามาบุญเนาะตัวเราเจ้าเสียกองเนี่ยเราบอกแล้วชูร้านแล้วตัวเราชูเลยในชูกรีตัวเราชูร้านเนาะเราบอกแล้วเดี๋ยวนั้นตายยาแต่ก่อนเราเบี้ยวใจกองเนาะปีนี้เพียบีด้วยไอ้เฉยมันตีท่ามาพยายามกวยว่าเลย
ကိုခင်ချင်းစရာကောင်းနေတယ်ပြောတယ်ဘိုးရဲ့ဘိုးရဲ့မျက်နှာအမူအရာတွေပဲပေါ်ပြီးတော့လွှမ်းမိုးနေတယ်ဖះကွယ်သွားတယ်သာသနာကွယ်သွားတယ်ပြီးပါလဲကွယ်သွားတယ်ကျေးဇူးတွေလည်းကွယ်သွားတယ်တော်တော်ကြောက်စရာကောင်းတာသမ္မောလဲအဲ့မှာနေမျောပြီးတော့တနောက်ဘဏ္ဍကံအာကြီးလာတော့ဖက်ကတ်တဲ့နေတဲ့ပဲနဲ့လမ်းဆုံးဝင်သွားပြီနော်အမေလေးဘက်တော့လမ်းချောင်းကိုရောက်သွားတာတကားပွင့်သွားတာလေသမ္မောလဲဒါပေမဲ့ချက်ချင်းကမလောင်သေးဘူးနော်အဲ့နောက်မှဖောက်ပြန်လာတော့မှလောင်ရပေါ်လာတာလူကျင်နာရအမြဲတမ်းပြည်နေပါမလားအဲ့တွေ့နေတဲ့ပုဂ္ဂိုလ်ကအမြဲတမ်းကုန်တာနေနိုင်မှာမလားမရဘူးလေအကြောင်းမျိုးကြောင့်ခွဲရခွာမှာပေါ့အမြဲတမ်းကစိတ်ကကြည်လေးနဲ့ကိုယ်အမြဲတမ်းယူရပါမလားသူကကိုယ်စိတ်မရှိတဲ့အခါအော်ရန်ကောက်တာမရှိဘူးလားအဲ့ကြတော့ကိုယ်ဝပြီလေများများတွေ့နေများများကိုယ်ဝလေပဲတောင်းတရရကုန်ပဲသမောလာပြန်မှမီဆိုတော့တရားနဲ့လည်းဝင်သွားပြီ။ဖះနဲ့လည်းဝင်ပြီ။တန်ခါနဲ့လည်းဝင်ပြီဆိုတော့အစုံလန်းဆင်းပြီလေ။ဒါကိုနံမိုးရှိတဲ့အချိန်နဲ့ပါမသွားဘူးလား။ပါပါ။ဒီမှာတော့ကိစ္စပြီးမှာတော့မစင်နေနဲ့ကြာတယ်လို့ပေါ့။လုပ်တဲ့တစ်ခါမှလည်းနည်းနည်းလေးရောက်သွားတာပေါ့။အခုရောက်တဲ့အနေထားကဘုံ90မှာနော်။ဒီမှာကောစောနဲ့အစည်းအဝေးစားပြီးအထူးဆောင်စားလို့ဝင်ကျင်နေနေရောက်နေတာ။ခမောလာဟုတ်ပါမစင်းနဲ့ကြာတယ်တူမနေဘူးလားဒါပြင်မစင်းနဲ့ပြန်ဆင်းပါလားပြောတာတည်နေပါ့မယ်ပြရပါလေနော်အမြင်ရှင်းပြီနော်အမြင်ရှင်းပြီနော်လက်လည်မလားရပါလေနော်အမြင်စိတ်အမြင်နဲ့ကြိုးစားရမှာနော်အမြင်ပြောင်းအောင်ကြိုးစားရမှာသမောလားစိတ်အမြင်မှားပါလားဒီတက်တီကြောင့်ပဲနော်ဒါမှမဟုတ်မနေ့ကစလို့ရှိရင်တဖြည်းဖြည်းနဲ့စိတ်အမြင်တွေကမကောင်းတာသူတက်ကောင်းသွားလိမ့်မယ်ခွေးဟာမှတ်တာမစင်ဘူးတအားကြိုက်တာမစင်ဟာမကောင်းဘူးသူ့မှာတကယ်ကိုတန်မိုးရှိတကယ်မွေးတာမနာနဲ့နော်ဖခင်တရားမှတရားပြောပြီးသားနော်တရားမှတရားမှနော်ဒီမစင်နဲ့နာမနာရင်ခေါင်းကြိုက်တယ်မစင်နဲ့ညာရင်ခေါင်းကြိုက်ကြည့်ပြီးတော့တကယ်ကိုကြည်လင်လာတာအဲ့တည်းကာမဂုဏ်ဆိုတဲ့မစင်နဲ့တူတာကိုအယမ်းချိုအယမ်းသဘောကြပြီးပြောပြီးလမ်းဆန်းနေတာအမှောက်လားရုပ်ရှင်မကြီးရဘူးအပြောပါလေချက်တိုင်ချက်တိုင်နဲ့ပတ်သက်တာစိတ်ဝင်စားတော့ဖြတ်တော့မယ်ဆိုရင်မှန်ခွေးနာပဲခွေးများလည်းအဲ့တည်းမစင်မစားရင်ခွေးနာပဲသမောလားနားလည်တယ်နော်သမောတယ်နော်အဲမစင်နှမ်းရောက်ဆိုရင်လန်းလာတာပဲတော်တော်ဆိုးနေတာနော်ဖျားပြီးတော့ဥမာဆိုတော့မနာနဲ့နော်ဒီတိုင်းဖြစ်နေတာလို့မှတ်ပါသမောလားနားလည်တယ်နော်ပြန်မှန်းပါလေမှတ်တာနော်အဲ့တော့ဒီသဘောတရားကိုမသိလို့ရှိရင်မှားမှာပေါ့ဘုံကိုပြစ်တင်လာလားဘာကိုပြစ်တင်လာလဲဟုတ်တယ်အမောင်ဒီတော်ရအမှန်မသိလို့ဖေဟာတိအောင်ပြင်လာဘယ်သူမှပြစ်မတင်ဘူးနော်အလောင်းတော်ကြီးလည်းပဲအကျဉ်းချင်းခံခဲ့ရဘူးလို့ဒီအမောင်ကြောင့်မှာဘုံကိုပြစ်မတင်ဘူးသိအမြင်မှားလို့ပါအဲ့တော့အရဟတရားဆိုတဲ့အစာကောင်းပေါ့နော်တဲ့တဲ့အစာကိုဆေးကိုစားရမှာသမောက်လားဥနာတိကိုမြင်များပွားရမှာနော်ပွားပြီးတော့ကိစ္စအလုံးပြည့်စုံခြင်းရဲ့မြေကြီးဩဇာပဲလို့မှတ်တာတော့မြတ်တွေးပြီနော်ပြေလို့ကျစားပါမြန်ရင်အမြင်ပြောင်းမလာဘူးလားဟောတခဏပဲလို့မြင်လာတာအားလုံးကပါလေတခဏလေးပဲမျိုးသားလုံးဆုံးပဲတော့မြန်လာလိမ့်မယ်နော်အမြင်ရှင်းရှင်းလာမယ်နောက်ဆုံးပဲအချိန်ကာလရဲ့စာချုပ်မခံရတော့ဘူးဒီတော့မှတ်ထားနော်ဘုန်းတော်အားလုံးမှခံနေရတာကရှေ့မှာနှစ်နေလာတဲ့အများကြီးနေရလည်းမထင်နေတာရေမလားကိုယ့်ရဲ့နေရမယ့်တတန်ကိုအဲ့ရှင်းရှင်းကြားကြားလို့ထင်မနေဘူးလားအဲ့ဒါအမြင်မှားတစ်ခုပဲကဲဥမာပြင်ကင်းစဉ်းစားတော့မကြက်တကောင်တတ်ဖို့လို့တည်သွားပြီကို့အမြင်ကတော့ဒီပုတ်ဒီကြက်ဟာတနေ့မခံတော့ဘူးတည်တော့မယ်လို့သိမနေဘူးလားအကြက်ကတည်လားတူတော့အကြိုင်းနေမထင်မနေဘူးလားအဲ့ပမာလို့ဖြစ်နေတာတဲ့ဒါလည်းမလားတနေ့မိတဲ့ကွာတည်ဖို့လို့တည်မိကြပြီလားခန္ဓာကိုယ်ဝင်းကကျွတ်တယ်ကွာရညာကြတဲ့တွေ့ရလို့ဖြစ်နေပြီဒါတေမာကျင်းနေတယ်မျိုးသားမှာကျင်းနေတယ်အဲ့အမြင်ကိုအချင်းချင်းပွားလို့ရှိရင်တွေ့လိုက်တယ်တွေ့လိုက်တယ်ဇလန်းအမြန်ဆုံးဆုံးသွားမယ်ဟောတခဏပဲသိမကြတော့ဘူးဒါကြောင့်ဒီတော့မှာပဲအမြင်ကတ်လာရမယ်နော်ဒေးကြီးနေရမယ်ဟုတ်ပါလားမျိုးချင်းမရဘူးနော်တယ်လည်းမလားသင်္ခါစဉ်းစားရုပ်မျိုးချင်းတော့မရဘူးအားဆိုင်ပြီးတော့အရေးကြီးနေရမယ်။ဟုတ်ပါလား။အရေးကြီးရှိနေရမယ်နော်။တောင်ဆရာတော်ဘုရားကြီးတို့ကိစ္စပြတာအဲ့ဒါပဲ။ငါသည်မုတ်ချတရားကြီး
တကယ်မြင်တဲ့အမြင်နဲ့ရေးထားတဲ့စာလားသမိတ်စိတ်အမြင်တကယ်မြင်ထားတာချိန်ပိုင်းလို့ဘာမှမကြတော့ဘူးဆိုတာအရေးကြီးပဲအားထုတ်တာဒီအမျိုးအမြင်တွေလို့တင်းမြင်ကိုရေးထားတာဆရာဖေတုက္ကတုဆုံးမတဲ့စာသားကိုအများတွေရေးပေးထားတာဟုတ်ပါရဲ့လားတလဲတယ်နော်အဲ့အမျိုးမြင်နေရင်စိတ်အမြင်မြင်နေရင်သာရွတ်ကောင်းအောင်ရွတ်တာမဟုတ်ဘူးနော်ဟုတ်ပါဘူးလားဒီမြင်ရအောင်လည်းပဲဒီတိုင်းဒီတိုင်းမရဘူးလေချိန်ဖန်များစွာအနာတည်းနဲ့ကိစ္စပြီတော့တွေးပြီးပေးပါဘာမှဟုတ်တာမဟုတ်ပြီးတော့ပြီးသွားတာနော်တည်ခဲ့တဲ့ခြင်းမလို့များလာပြီပူဝင်လည်းများလာပြန်မလာပြီအသိပြောက်ပါတဲ့ရွှေတောက်တဲ့ပုဂ္ဂိုလ်လိုပဲနော်ဒီမိခံစားခဲ့တယ်များလာပြီညာများတာယာလေးလေးလွန်စရာနှုံတတ်ရစီဖြစ်လေးလေးပဲကျမ်းကျမ်းနော်များများပြောစရာကောင်းလို့ပြောနေမှတ်တမ်းတွေအားလုံးဒီလွန်စရာနှုံတတ်ရစီမှတ်တမ်းတွေဖြစ်ကုန်လိမ့်မယ်ရမယ်နော်ရမယ်နော်များများပြောစရာကောင်းတဲ့မှတ်တမ်းတွေများလေလေလွန်စရာဆွေးစရာနှုံနဲ့ရစေမှတ်တမ်းတွေဖြစ်နေလေပဲသမောလားပြန်ပြောမယ်နော်တတတဲ့မြေဘလို့နေခဲ့ဘလို့စားဆိုပြောပြီးပြောစရာထက်ခါတက်ခါဖန်နေပြီးမှတ်တမ်းများလေလေရှိစတဲ့ပုံရိုက်ထားတာအဲဘန္နအများကြီးနော်အထက်လိုက်ရှိတယ်အဲပြီးရင်လွန်စရာဆွေးစရာနှုံနဲ့ရစေမှတ်တမ်းတွေဖြစ်လေလေပဲဟုတ်ရဲ့လားဒါဖုန်းကြီးဘာရောက်တာပြောလို့ဆိုကိုလေးမလို့ပြောတာနော်မင်္ဂရောင်တော့ဆရာတော်ဖျားဥတည်လာတဲ့ကြောင်းရောက်တော့ဆရာဘိန်းရဲ့နေတဲ့အခန်းပြည်စည်းတွေပြရတယ်။အဲ့မှာဘုန်းကြီးတအားကြီးပဲအဝေးကရတာနော်။အဲ့မှာနေတပ်ဖို့မတက်တဲ့အများကြီးအထက်လိုက်ပဲနိုင်ငံပေါင်းစုံရောက်တဲ့ရိုက်ထားတာ။အဲ့ထက်လိုက်မတက်တဲ့ကြီးလိုက်တဲ့ခါကျတော့တကယ်ကိုလွန်စရာဖြစ်ကုန်တာ။ရှိမှမရှိတော့တာပြန်မမရတော့တာ။သဘောလား။အဲ့ဒီမှာအိုလာလို့ယောဂဖြစ်လိုက်ရင်ငငယ်ရအကြောင်းမျိုးစက်ပုံနဲ့ပြန်ကြည့်တော်ရဖြစ်မယ်လို့လားတခါကိုနဲ့ရှင်မရှင်မတည်သေးသွားပြီမရှိတော့ဘူးဆိုရင်ဆွေးစရာဖြစ်မလားဟုတ်လားနောက်နောက်ရစရာဖြစ်မလားဟုတ်လားထောင်မှတ်ပါအစိတ်ပြောစားအဲ့ဒါပြောနေတာမင်းများစားလေစားရင်လည်းဘုရားပြောင်းမနေဘူးလားကျန်တန်းနေတာတော့ဘာကြပေါ်တယ်ပေါ်တယ်မှတ်တာပါဒုံးစရာဆွေးစရာပူစရာတော့မှတ်တမ်းနေဖြစ်ကုန်လိမ့်မယ်ထောင်မစားပါနဲ့ဖျားစကားနားထောင်ထောင်ပေါ်ရလားမတက်ဒီကိန်းကုန်တာကိုမြောင်နေတဲ့ကြောင်းနေတဲ့ဆိုရင်သိပြီလားမှတ်တော့ပြန်မှန်းပြီသမောလားအဲ့ဒါပိုင်းဆိုရင်ဖျားစကားနားမထောင်လို့အမှောင်အောက်ကိုရောက်လို့ဘာမှပြင်မတင်ဘူးနော်အဲ့တော့ဖျားစကားနားထောင်မှမတည့်စားမစားပါနဲ့သမောလားရုပ်ရှင် TV ကြည့်လိုက်တာနဲ့တပြိုင်တည်းဩဒါတို့အန္တရာယ်ကြီးပဲလို့မြင်ရမှာသမောလားတက်လိုက်တယ်နော်စီးပွားရေးကိစ္စပေါ်လိုက်ပြန်လဲပြန်တည်ထားရတော့မယ်သမောလားပြောတော့ပြလို့တော့လုံတော့အစိတ်ပါတဲ့အချိုးကြီးလည်းတည်ထား။ဘာအကြောင်းတည်းတည်းကိစ္စမပြီးနိုင်ဘူးဆိုကိုအန္တရာယ်ပဲလေ။အဲ့တော့ပြီးဆုံးတော့ကြည်ထား။တော့တော့လုံဝေစားအပေကိုဘေးကုန်လို့လုတ်ပါ။တယ်လဲမလား။ဒါမင်းဖះမှန်တယ်မို့လားတဲ့။နေ့စဉ်နေ့စဉ်ဖန်ရေးစေပေးပါ။မနေ့ကမစားပါဘူး။ပေါ်ပြီလား။တက်တောင်ထားပါပုံလို့မသွား။မနေ့ကတက်တာတည်ပြီနော်။မနေ့ကစားလို့ရှိရင်ဘယ်လိုရှုံးပါလဲ။ဘာမှမလဲ။ယောက်ျားတလုံးလဲတွေးတာတောင်းပါပဲ။မနေ့ကတက်စားခွဲလိုက်တယ်။တက်တာနဲ့ထင်းပြီးတွင်းတွင်းနဲ့နေရစ်ပတ်လာပြီဆိုရင်တည်စားသွားရင်ပိုင်ရင်နဲ့အဲ့ဒီကိန်းနဲ့ဆိုရင်ကိုရှုံးပြီလေ။ကိစ္စပြီးပြီချီတွေးလိုက်ပါ။ကိစ္စပြီးတယ်ဘာမှပြီးတာလဲ။မြောဇာမှပြီးတာ။အလုံးကိစ္စအလုံးပြီးဆုံးတာဘာမှပြီးသွားမလဲ။မြောဇာ။ဒီလိုမလဲနဲ့နော်။အင်းဆောက်ပြီးတာပြီးတယ်မထင်နဲ့။ဝင်ရတာပြီးတယ်မထင်နဲ့ပြီးဆုံးတာကမျောဇာမှာအလုံးတည်လို့ခုမျောဇာမှာလမ်းဆုံးမြည်ကြည့်ပါလားလမ်းဆုံးတာကိစ္စပြီးတိုင်းမှာပြီးတာတယ်လေမလားရမယ်နော်ပြီးတိစဉ်းစားနော်အဲ့လိုတွေးမိတာဟာတဲ့တဲ့အစာပဲစိတ်ကတဲ့တဲ့အစာပဲရမအာပြီးစိတ်မြင်ရှင်းရှင်းလာမှာပြီးဥပဒနာတွဲလိုက်လို့ရှင်ဖန်ရင်စိတ်ပြီးသားဖြစ်မသွားဘူးလားရမယ်နော်အမင်းနဲ့နော်ပြီးရင်တက်တောင်ထားပါတဲ့ဘာလဲနော်ဒီလာပဲပြောတာပါပဲတချမ်းမှန်နော်တချင်းနားတော်နေဆိုရင်နားမှာမလောင်ဘူးလားမလောင်ပါဘူးမနှောမလောင်ဘူးလားအနာပူဖွပေးတာပဲလေအင်းစရာမောစရာထိုင်ပြီးတော့အပေါင်းတွေနဲ့ငငယ်တွေအမျိုးတွေထိုင်ပြောရင်လည်းမလောင်ဘူးလားဟိရာကိုပြောစမ်းမထင်နဲ့လောင်တာအနာကိုတက်တောင်မနေတာဖွတာသဘောလားတယ်လေတယ်နော်သဘောလားမတက်တောင်ဆိုရင်အနာပြီးပြီးဖွလာမှာပေါ့နော်တွေ့ရဆွဲမှာပေါ့တယ်လေမလားအဲ့တော့အောင်တော်ရဒီမှာတိုက်တာဒီမှာပိုတိုက်တဲ့နေရာကို
ได้ขันมีตัวชี้แจงโมจารีเนี่ยขนาดยุคเสบลันเนี่ยส่วนนี้อันนั้นแต่ต้องทารามะของพี่ขาพยาบาลเราเลยอยู่เบาเราไปจีบผู้เอชจีบผู้ชี้อะไรปุ่นนี้แต่ตาบานมาละอันนั้นแต่ต้องทาระดูนี่เลยเนี่ยในการมากู้ไปมาหกดอกไล่เลยพี่ว่ามูลเนี่ยมูลเชียนแต่ตาบานมาละไปเพื่อทานเนาะแต่ต้องนี่บ้าก็บ่อยละตีลาไปอย่างเบาดานเนาะแต่ตาลุชินทางาจะบาดมาละไอ้ใดแม่แม่บาดนั่นแหละมาละกล่าวมีนั่นเลยจะพงนิบูรอมาตัวบาดเนี่ยถ้าเราเอาป้องเนี่ยมาดีพอเราพอเนาะทำเอาละป้องเนี่ยมาเนาะโอ้โหแกส่งแล้วแบบอาบีเลยขนาดเนาะหน้าเด็กอุตส่าห์เรียบรู้ก้าวหน้าไปมาไล่ไว้โอ้ไปคุยเรียกก้าวเนี่ยไปเอาเสียงก้าวเนี่ยไปแทนเพียงสิเพียงเพียงนานก้าวเนี่ยไปหาก้าวเนี่ยแท้ๆไม่กะกะบ่รู้ก้องเนี่ยเบ้อวะซะบ่รู้ปูก้องเนี่ยนั่นน่ะเนาะอะไรนี่ไล่ไปกูอ้าไปแหละပြောแหละมิตรสิบ่ป้องเอาหูดิท่านนี้กิสาပြောมั้ยบากิสาပြောมั้ยสิอะไรไล่ไปหน้าท้องပြောสึกาပြောนี่พุ่งนี่ปูเนาะบ่น้อบ่ล่ะเต็มแม่เนาะรอบซ้องไปเบ้อที่เที่ยแล้วဆိုရင်สาวสนั้นผัดตาอ่ะสะน้อบ่ล่ะอพอมาน่ะดิกูด้วยกิเลสตัวแม่หาดิโล่งให้ช่างมาทําบอกล่ะนั่นแหละบาดเนาะเออพงนิพพุทธากูปัญญายิ่งแจ่มสีได้อภิโสมไม่ป้องหน่อยในมิตรสีไม่ป้องหาอูทําบอกล่ะนั่นแหละบาดเนาะไอ้หลุปู่ๆเนี่ยไม่ย่อหาอูนั่นแหละเนาะพญาอี้จริงๆเนาะมิตรสีก็ไม่ใช่เดียวแท้นี่ตาตอดีเด้มิตรสีก็ไม่ใช่บาดเลยတော်ดิเด้ต้องบอกล่ะเมษีกองห่มหมอกูเลยกว่ายื้อแต่ไปดิเนาะคุณสกาပြောရင်ยีญาม้อเสียดิอ่ะดิบ่ายหมอกูติติพွဲเลยยีญาช่องပြောนี่เลยเว้ยอ่ะล่ะลิสนะคาถาဖြစ်တယ်ต้องบอกล่ะคู่ด้วยพงนี่กูเว้ยดิทีนี้สุราอาบีเด้อะละบาดิอาบีเด้ปโยบาอาบีเด้สุดะเมษีเนี่ยเมษีกองล่ะหูอ่ะล่ะพงนี่กูတော့เว้ยนั่นแหละมะล่ะชอบปีนี้ตั้วเลยจ้ะยุคชินนี้ตั้วเลยจ้ะแกพุ่งนี่ก็ตัวเลยสิเนี่ยกิริตาตู้ๆล่ะมาตู้เองก็เสียกันไหนมาแล้วมะล่ะตัวนี้ก็เลยเว้ยอ้าเนี่ยได้ติเป็นเลยมุ่งแน่ใจตัวเลยเว้ยบ่ตัดไล่ตาชิเสียก็เลยตัวเลยเปล่าเลยตัวเนี่ยที่จะจ้นเปลี่ยนตัวไม่ย่าหรอกยกแยกขาไปบ่ทําบอกล่ะนั่นแหละเนาะถ้าจริงๆเงินเนาะจ้องเสียกองเนี่ยเนาะไอ้น้องชื่อแต่ปู่ก็เลยไม่ป้อเนี่ยไม่ชื่อแต่ปู่ก็เลยไม่ป้อเนี่ยทําบอกล่ะนั่นแหละเนาะเยอะจริงๆมั้ยเนาะအမောရလားပို့လို့မရဘူးเนาะအဲ့တော့ဘာကြောင့်လဲဆိုရင်ခုနပြောတဲ့အချက်လေးချက်မရှောင်ရင်မရဘူးလေအဲအချက်လေးပေါ်ပြီเนาะဘုရားကအစိတ်ကိုလည်းထုတ်ပေးပြီညညောင်းလေအဲဒီတရားရုပ်တရားနှုံးတယ်တော့ဘုရားကမှန်မနေဘူးလားဘာကြောင့်လဲအနာမကျက်သေးဘူးလေမကျက်တော့နေ့စဉ်နေ့စဉ်နေ့ကမနေ့ကသုံးကတက်တောင်ထားပါလေးကတော်ပါလားရမယ်နော်လေတာပတ်တာလည်းကုဆိုင်နော်ကိုလေတာပတ်တာလည်းပဲဖုံးနေဘူးပဲနော်ဒီထားအပြိုင်ဆိုင်နေပေါ်တယ်အလှပါတယ်ပေါ်တယ်ဝစားနေဆန်းနေနေရရှောက်သွားခြင်းခြင်းနဲ့တက်တီတိကိမလာဘူးလားဒီထားနော်အဲ့မှာလည်းပဲသွားရင်လာရင်နဲ့အရခတရားကိုစားပါအမောင်လားဒီထားနော်အဲ့အပေါင်းတင်တော့တိကျကြည့်တာပဲအပေါင်းနဲ့မှားလို့တော့မတက်တာဘူးနော်ဘိတ်ဆွေကောင်းမရှိတာအဆုံးဆုံးပဲအမောင်လားမိစုံရှိမှဖြစ်မှာနော်ရေးကြည့်တယ်နော်တမင်အချက်ပဲနေချက်လေလေးချက်လေးချက်ဖခင်အကုန်လုံးတော့ဝိဇာလည်းပဲအစိတ်ထုတ်ပြီးပြီးအနာများကြောင့်လည်းနှုတ်ပြီးပြီးညနေအနာကိုစောင့်ရှောက်ရမှာနော်လေးချက်မှတ်မိလားနေ့ကဘာလို့နေ့စဉ်နေ့စဉ်ဖိုင်ရင်းနေ့ကမနေ့စံဘူးသုံးကတက်တောင်ထားပါလေးကแกเปลี่ยนเมติกก็เปลี่ยนเมติกกันบ่เนาะนี่กะตรงกะเลียตะตองท้าสุดาเนาะกิสะอวาวามาอไปพระท่านเนาะบ่รู้อ่ะหิต้วยไม่ปีเนี่ยเนาะบ่หมอกล่ะกูรู้อ่ะแม่สุดะกูไปได้กูนี่เนาะบ่หมอกล่ะสุดาก็တော့มาเปลี่ยนพ้องอยู่อ่ะมาแกกูอัตแตยี้บีบ่เนาะหลูยี้ผิดทวาบีကိုယ်ကစီမံခံခွဲပေးရုံပဲလေသဘောလားမျိုးကြောင့်မှချက်တဲ့ပုဂ္ဂိုလ်ရှိတယ်ဝိဇ္ဇာမပုဂ္ဂိုလ်ရှိပြီးသားကလေးကလေးတည်းစီးပွားရှာကြတယ်မ
ว่าสีว่าชาดามหกดอกสวยตุ้งสีว่าอยู่เนี่ยก็คงได้ดีกันดูสีมากมาพอแล้วมาเล็กกันยังเป็นเหมือนตัวบินเดียวมีอย่างไรกันเนี่ยก็ได้หยิบปลาลูกกองมาละบูชาเบี้ยข้าจ่ายเบี้ยเนี่ยก็ได้เบี้ยหนีตัดดาบมาละมาเบี้ยไม่ใหญ่มาเบี้ยแค่หนีไม่ควรทำบ่มันด้วยเราใหญ่มันด้วยเนี่ยบ่มันด้วยที่หนุนใหญ่มันด้วยแม่หนีไรบ่ทำบอกแล้วมึงจะได้สั้นสุดเลยมีเลี้ยงจองสุดเลยเว้ยตู้มีชีวิตได้ไปเลยตู้เป็นชีวิตได้ไปแต่เราก็มีจองเอากงไล่ด้วยล่ะทำบอกแล้วเลี้ยงอีกอย่างเลยตัวสั้นจีเนี่ยดีกองนี่ดีกองเลยซึ่งไม่ชาวบ้านสุดตัวเองไอ้ที่นู้นท่าสั้นนู้นสั้นแต่ก็ไล่จีไปแล้วปุ่นด้วยเช่นแต่ตาองท่าเราเขาบาดมาละนี่เราใหญ่หนีอะไรเลยมันด้วยแต่หนามันด้วยเนี่ยบ่ดูอย่างมันดีอะมันเนาะทำบอกแล้วในเรื่องการไล่บานุชินตัดดาบมาละแบงค์ขวดาแบงค์ขวดาที่แบงค์ขวดาจะการเรียบร้อยยิ่งยุติธรรมนะเนาะถ้าเลยไปตัวอะไรที่แบงค์ขวดาพยายามห้อยอันนี้และดูเรื่องมันดูท่าลุคนเราอย่างน้องกาแต่ยังมีธรรมะปีกี้อันเนาะและสิ่งมาเสียเราช่วงการเรียนไปเสพบทตั้งกูไปเลยช่วงการเรียนไปกาบยองนะบ่ไอ้มากาสีดาปนิยาเบียนมาดูปัญญาเดียวกับกลิ่นมะกอกมีอยู่ตาปัญญาปัญญาแท้เป็นไอ้เนี่ยก็ดักก้ามอนกาตมาของตนก็นี่มีในหนองนี้แหละทีก็อ่ะเนี่ยโหสะบอเตบิได้อย่างกูไปในกาลาเนี่ยไม่เข้าบ่ครับเนี่ยก็เปลี่ยนมาบ้าเนี่ยโทษาผิดตาอย่างไอ้ทีก็โทษาผิดก็อุญญาญาติยุคมาที่ชอบอยู่ตาเปลาะล่ะเปลาะล่ะมันกาตมาไม่หลบผู้เอซีไปตะทีนี้สู้ไปมองเนาะคำปฏิญาณสิแล้วไม่ดีบ่พ่อตู้ติจินน่ะนึกก็เปล่าล่ะตู้มาแท้เปล่าน่ะยืนไปพอเปล่าพี่ต้องญาณน่ะอีกเนี่ยเอซีไม่น่าเลยไม่เปลี่ยนหมดสู้เนาะนี่ปฏิญาณสิแล้วบ่พ่ออ้าวโหลไอ้เปล่ามาเนี่ยတော့ไอ้กาตมาตะคนเนี่ยเปล่าน้องนี่เอ๊ะเนี่ยเนาะอไปอ่ะเล่มมาอยู่ในใบพวกเปล่าครับเนี่ยกาม้องในใบมาฉันไม่ติบาวูเนี่ยอไปคว่ำท่าล่ะก้องเลยจ้ะพอเลยชิ้นนี้ต้องมาจนมาต่อได้บ่ะชิ้นนี้ต้องมาเลยพอเลยปัญญาได้สุดแล้วเนาะฉันมาต่อได้บ่ะต้องมาได้บ่ะนี่ปีกว่าก้องเลยตาลูกตู้อ่ะน้องก็จี้ไปแล้วเซ้นี่ล่ะอีซี่ๆเว้ยบอกนะพอน่ะติก็อไปคว่ำตาล่ะโอ้ทําบอกนะนั่นแหละเนาะไอ้ยันดาจีมาแล้วไอ้ไต่แม้ตัวล่ะเลยเนี่ยไอ้อไปอ่ะปี้ส่งญินจีล่ะเลยทําบอกตัดมาแท้บาล่ะတော်ဘုရားဟောတာတလောကံမှာတတ်မဲ့ပုံစံတွေဝိုင်းလာပါစေတဲ့အနည်းတော်ပဲတဲ့တတ်တာတို့အလုပ်ပဲလေညာလုကတော့ဒီဟောတာကြီးတာညာလုဆိုတော့လွတ်မနေဘူးလားအပိုင်းခွဲထားလားတေမက်ကံပိုင်းတေမာဘလို့နေတေမာတိမိသားဆိုတော့တေမာကြောက်ရလည်းမလို့ဘူးအမီးပြီးဆုံးရင်ပဲညာကြီးတော့အပိုင်းခွဲထားတာအေးမနေဘူးလားအဲ့ဒါတတ်တာအောင်နေနေပဲလေအဲ့တော့မပန်းကိုနဲ့မပတ်တဲ့လို့နေလို့ရမယ်ဆိုရင်အပိုင်းခွဲထားရင်တတ်တာလေအမောလားနားလည်တယ်နော်တကယ်နေရကကပိုင်လို့ဖြစ်ပါမလားထမင်းချက်တဲ့ဘုရားတော်တော်စိတ်ဝင်စားချက်နေတာပဲကြံ့ကျင်နေပြီဆိုရင်အဲစားလေးခက်လိုက်ပါဦးဟိုးလေးကဲနူးအောင်ထုတ်လိုက်ပါဦးပြောစရာလိုသေးလားနေရမပန်းနဲ့နော်ပါလို့ရှိရင်မတက်တာဘူးအရင်ကပြန်သွားရင်ပါဦးမလားပြောတာပဲမပန်းနဲ့နော်နေရမပန်းနဲ့နော်အပိုင်းခွဲထားနော်ကဲတို့လင်းမြန်းကြောင်ကဲဒါဒီမီပေါင်းညာတင်ညာတယ်သူချင်းချစ်လို့ပေါင်းညာတာလေဆန်နေသွားမုံတဲ့ခါရဲတဲ့ခါရဲကြမှာပေါ့နော်အဲ့တော့ကလိုက်စိုးရည်ပြီးတော့တရားမမှတ်နိုင်ဘူးဆိုရင်ဘုလိုရှုံးတော့အပိုင်းခွဲထားလေကကြားဝင်ပြောပြီးသူမင်းဒီမင်းတော့တဲ့သွားရင်ကိုယ်မုန်းခံအောင်ပါအဲ့မှာသူကခဏရိုက်တုံးခဏဆူလုံးခဏပြပြန်တဲ့သွားမှာနော်ကကြားပိုင်းမိဘကြားအမုန်းခံအောင်ပါသဘောလားသူကအတားနဲ့အတားနဲ့နော်သဘောလားကောင်းတယ်ကိုပိုင်ကြမှာကိုလာတိုင်မင်းတော့မှာနေတဲ့အကျဉ်းချမ်းပေးဖို့ဒီနေရာတိုင်းပါရင်မရှိရင်တက်တာပါမလားမမောက်လားနောက်ခွင့်ကိစ္စအရှိကိစ္စနေရာတိုင်းပါလို့ကောင်းမှာမလားတေးကြလားအမိုင်းခွက်ရပါမလားအင်းကြရင်နေရပါမလားတိတ်တော့မထင်လားညှိုးစမ်းတော့ညှိုးစမ်းတော့အမိုင်းခွက်ထားတော့ကိုပိုင်မဟုတ်ရင်မပါတောင်းလို့ရှင်မကတဲ့ပါကြီးနော်ဆုံးမလာမှာကိုပိုင်မဟုတ်လို့ရှင်နံပါတ်ကိုပိုင်ကိုကိစ္စမဟုတ်ရင်တဲ့လူသေးအိတ်တယ်လို့အိတ်နေတဲ့နားရှင်နဲ့မကြဆိုမျက်စိမမြင်တယ်လို့ဟုတ်ပါလားလူသေးအိတ်လို့အိတ်နေတဲ့အဲကိုကိစ္စကိုပိုင်ဆိုရင်တော့တေရန်တိတောင်ပြအောင်လုပ်ပါခဲ့တဲ့ဆုံးမလာရှိတယ်နော်ကိုပိုင်မဟုတ်တော့ရှောက်ပြီးတော့ဝင်စားကြလည်းမလို့အမိန်ခွဲရတယ်ဟုတ်ပါလားဟ
น้องบอกเดี๋ยวเนาะพี่สิมันเลยเนี่ยเนาะน้องบอกแล้วนั่นแหละไปเลยเนาะถ้าใครจะเห็นผมอ่ะไปย้อนว่าอะไรท่ามาย้อนเนี่ยเนาะยังห้าเลยยังห้าไปสี่เลยผมยังห้าไปของพี่อาทุ่มมาท่าละก็กูเด็กอะไรกูช่างหน้าจริงจริงตีลาบบุพเพตอนนี้บุพเพตีลาบบุพเพกูจริงจริงแต่เนี่ยสามย่าตัวยาเลยมั้งน้องบอกแล้วน้องบอกแล้วยันนั่นไล่ลูกเสียมาลูกเนาะน้องบอกแล้วยันนั่นไล่ลูกเสียมาลูกเนาะกูไปกูตีท่าไหมไปคุยท่าละแต่มันลงมาที่เราไปนี่ย่อของเราเป็นมากของเราแต่ยัดได้บ้างไหมล่ะนั่นแหละเนาะตัวการอะไรการอะไรเนี่ยมาดิไปคุยกันกูดาวน์นักกูจีบดีบ่เดี๋ยวแล้วเปล่าไม่แล้วเปล่าไม่แล้วก็เมียด่าอ๋ออยู่นี่อันนี้หออยู่เนาะเราทำมันได้ทันเดียไม่ได้เลยคุณเอาไปไอ้ไปแม่เรามาปูเนี่ยเนาะปูรู้สิรู้ชุดตัวเองปูยี่ดียามาถ่ายเนื้อดีจ้าเลยต้องบอกแล้วไอ้ในเมื่อแกมีอุดิสุเล่พ่อเลยได้จีบสวยกูไปงาตู้วิราชาแม่ลิหัวแล้วนั่นแหละเนาะตู้เชิงเจ้าเลยทำมากูชี้ยอดรู้ชี้เนาะทุกมันทางการเปลี่ยนเป็นเวทาแม่เนาะพิสิบเกินตัวเองกูไปหกตีละขอบคุณเนาะไอ้เราพิสิบเกินกันมาเพียรว่าเล่นมาดีกูไปลูกเล่นมาดีกูแค่ดอกแค่ดอกลายไปช่องนี้อากูไปหกดอกเลยกองไล่ดีปุ่นนี้กูไปหกแล้วโอ้ตู้ไปหนึ่งถึงตัวมาสิรอกูชิดไปลงมาทุกมาเปลี่ยนเปลี่ยนเปลี่ยนเช่นเนี้ยติดตู้เปลี่ยนมาบ่ทั้งหมดละก็อย่าชอบอยู่ได้เดินชอบปุ่นดูชิ้นกูไปหกแล้วแต่ดาวท่านเนาะทำหมดแล้วพวกหนูจะหลุดเนี่ยละเจ้ามาตั้งอันยายทำหมดแล้วเอ๊ะงานไปไหนไปสิไม่มีน้องเลยไม่มีน้องเลยไม่มีได้ได้ท่าบ่บอกว่าแต่งานไปท่าเรียนมันทองไปรอปูนี่มาสิกูไปหมดเลยทำหมดตู้ส่งมาพี่ตาพยาส่งมาแล้ววันนี้ได้ชีวิตได้ยาได้พี่ตามาละตู้แบงค์ตู้ลูกบ่กูแบงค์กูลูกบ่ต้องบอกละนั่นแหละเนาะแบงค์คนไทยมันได้ดาวละแต่สิ่งไม่ชาวสุยพี่ไม่ยากหรอกตัวเองก็เสียชาละเสียชาหลงง่ายไปแล้วปะเนาะต่อมาเลยต่อมาเลยเนาะแต่พุ่งประการเสร็จเลยมาดีตีท่านเนาะไอ้เราอาเป็นคนทำมาตัดตาเลยไหมนั่นเลยใหญ่ละแต่เมื่อเราตัดตาท่าได้บ้างไหมล่ะท่าได้ไหมเนาะตีท่านละตีท่านเนาะเอ็งเอาเลยใช่ไหมมาที่เนี่ยเนาะกูมาเบี้ยวเนี่ยไปดูว่าเบี้ยวเนี่ยมันมาเบี้ยวเนี่ยอ้าลงนี่ได้เด้อต้องบอกละนั่นแหละเนาะญาติเลยไม่ญาติเลยบ่ยังเลยไม่เมียนตัวลงนี่ได้เด้อกูหลงนี่ธรรมะญาติแต่มาบ่นั่นแหละมาละทีนี้มาดอกชอบดูจองตุยเปียวสึกาเปียวนี่รู้สิเช่นน่ะจิกิริตาย่อมาละโตมาละถ้าอนาหูตัดดาวถ้าว่าต้องบอกละนั่นแหละเนาะพงนี่บุรุษอะไรเป็นทีถ้าบ้องนี่มามาทีเนี่ยเนาะต้องบอกละอันนี้พยายามมาได้เจอได้ปู่กูยิ่งจะมองแต่เชิงกูเนี่ยปู่กูมาป้องเนี่ยดิทำบอกนะป้องเลยสิไอ้มาเนี่ยมีว่าบาดเลยไหมเอ๊ะมันยิ่งนะยิ่งเด่นเนาะยิ่งเด่นเนาะมาถ่านเนาะชุดยาสัตว์ดูเนี่ยเองเลยที่เด่นเลยพี่ตัวให้งับย้อนตามมาพาจองเลยเลยสุดยอดเลยสิงับที่จริงงับย้อนตามมองเลยเลยสุดยอดเลยงับย้อนตามมองกับบาดเนี่ยการเล่นที่จริงนะดิไอ้เราพงในบุญเราพงในมันได้บุญละแต่เราคิดด่ามาดูละนั่นแหละเนาะเปลี่ยนกูว่าชนะจีบเอาทำไมในผิวกูมีเนี่ยเปลี่ยนแล้วว่ายากมันเองนะชีดด้วยเอ้ยหุบเดี๋ยวอุลันเดียวเราชีดดูตีร้อนมาเลยเนาะบอกนะอุลันเดียวเราทำไงไม่มีเลยไอ้ลุงไอ้จังฮอดูแลจังฮอเป็นไงดูที่จังฮอเราไม่เด็ดดูที่จังเราเบี้ยวแต่ไม่ชอบเบี้ยชีดดูตีร้อนไม่นี่ไหนบินที่เราบอกนะนี่นี่กูกินจากกูยิ่งไม่ชีดเองนะยี่ดอกยี่ดอกใช่ไม่ใช่ดอกเนาะทั้งหมดนะนั่นแหละไปเนาะแต่เมื่อบางเดือนมาออกมาละเจ้าเดียร์จะกลายเป็นได้ย้ายเงินเสียแม่มาละตอนนี้จะก้าย้ายเดียร์เลยชนะว่าตัดว่าเทดุงากาลาตุมาเสด็จไปชิมาบ่ชนะแล้วมาละที่บอกตัดว่าเทดุงาในกาลาตุมาเสด็จไปด้วยชนะเนี่ยอุบัติการกูไม่สก้าใช่ไหมทั้งหมดละกูเดี๋ยวช่วงนี้พี่มันเดือดละกลับมาย้ายเงินเนาะมันยังยืนหนอนะตีหนอตีหนอเนาะคนเรายังกูเช่าดอกเชิดดูยังไงนี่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 ได้เช่นนี้มาเก่าหนอเนาะใช่มาชาเราอู้อะไรอย่างละทำมันพงในบุรอตัวบ้านเนี่ยนั่นเลยพี่ละเป็นเช็ดดอกนี่กะนี่กะดองกะเลียด
မမိလားအဲ့ဒါစကားနားထောင်နေတဲ့လူနာရှင်ကလူနာတော့တဲ့ယောဂပျောက်သွားတယ်တဲ့အဲ့ဒါတိတ်နာထိတော့ထူတော့နာသေးလားဘုထာတလောကတမေဟိစိတ်တံမြတ်တာနဂံပတိအာတောကဝိရာဇံခေမံဧတံမင်္ဂလမုတ္တပြီးပါလားပေါ့နော်နမတော်တဲ့ပုဂ္ဂိုလ်ကတော့တဲ့အတေဆုံးတဲ့တရားတဲ့စိတ်မချအောင်နော်ကိုမှားတော့ဘုခံပါလေအမြဲဖရားတရားမှားခဲ့ပြီနော်ဖရားတော်ဝင်ကြည့်တယ်နော်အဝိဇ္ဇာဆိုတဲ့အစိတ်ထုတ်မပေးဘူးလားထုတ်ပြီနော်ပြန်ကြည့်မယ်ကတ္တဝအထဲညာနဲ့ကြည့်လို့ရှိရင်အကုန်လုံးညှက်ကြည့်လိုက်ကိုကကြည့်လိုက်ရင်မနှောမှဆုမြောက်ပုံခေါ်လိုက်ပါခုနေမျက်စိနဲ့ခဏမြင်ကြည့်နော်လက်ပြန်းစာမလိုပါဘူးအဲမျက်စိကမြင်စရာရှိသေးလားရှိပါဘူးခင်ဗျာအမနှောမှပဲလာဖွဲ့တာဒီညာနဲ့ထပ်ဆုံးဖြတ်တော့ဥစ္စာဖြစ်လို့တူပဲနော်အကောင်တဲ့တတ္တဝပါလားသိကြပြီနော်သကလုံးပါလားအနည်းနဲ့ပေါ့လေများအဆုံးတတ်မနေဘူးလားဆုံးတတ်နေပါပြီခင်ဗျာအဲကိစ္စကအားလုံးလည်းပဲတတ္တဝအထဲပြင်စဉ်းကျင်လိုက်ပါဦးပုံနာတင်နဲ့သွားလိုက်ပါဦးနောက်ဆုံးကိစ္စပြန်မှပြီးမှလည်းမြေကြီးလမ်းမြေကြီးလမ်းဆုံးနော်ဒီတိုင်းတော့ဗလာလောင်းပဲပေါ့ရှင်းသွားပြီနော်ကိစ္စကအားလုံးမရှိပါဘူးရှင်းမှလုတ်เสียတန်တိပေးစရာအသိပေးစရာမရှိဆိုရင်မလျှော့လိုက်ပါ။လက်ဖျားကြီးများလည်းလျှော့တော့လုံးစရာရှိတယ်လို့အမိသာတာဝင်လို့ရှိရင်တင်းပြီးကြိုးချီတော့တာပဲ။အချိန်မခံတဲ့တော့ပြန်မှန်းပြီ။ကိုလျှော့လိုက်တော့အားလုံးကိစ္စပြီးကုန်ပါပြီ။ငါနဲ့ငါကိစ္စလည်းမျောတာလမ်းဆုံးတကယ်တော့မရှိတော့ပါဘူး။ဘလို့ဒီမှာကြည့်တော့လည်းပဲအတိအတိပေါ်သမျှတတ်သွားအထက်သူကမရှိတဲ့အပြင်အဆုံးတိုင်ဖြစ်ရမယ်တဲ့ဝိရဓမ္မသင်္ခါရပဲရှိတော့လက်ပြားကြီးပြားအကျိုးအားလုံးရောက်သွားပါလိမ့်မယ်အောင်မီးတဲ့ဟာထာတော့ပြောကြလို့ဆက်မရှိဘူးပြန်မလို့လျှော့လိုက်တာပဲနော်ခိစားအလုံးပြီးသွားပါပြီပြီးဆုံးနေပါပြီဒီမိစရာလူမိစရာခိစားမရှိပါအင်္ဂိစားဘဝရင်ခိစားဒါဒီမိခိစားဖခိစားဖြစ်အကောင်ထင်းလို့ဖြစ်တာကြီးပဲတတော်အထရလည်းနှုတ်ဆုံးပြီမြေကြီးမှာလမ်းဆုံးပဲတဲ့ဘာကိစ္စမပြီးအလုံးပြီးဆုံးသွားပါပြီလို့မှတ်ပါကိုကြီးသားလည်းမရှိတော့ပါဘူးအတေတေလောင်ရင်ကုန်ထင်းရင်ပြဝရဓမ္မတင်းထားတာပဲရှိပါတော့တယ်တိတ်ဆိတ်နေပါလေဘာစကားမှလည်းပြောကြမရှိဆက်တွေ့ရလည်းမရှိအဆုံးတတ်ပါပဲဒီကဲတို့ပွားများအားလုံးလည်းပြောင်းလဲကြီးကျွေးတယ်လဲမလားခိဖန်များသာပွားများကအမြင်ရှင်းတဲ့ရှင်းဣဒတတ္တိတေကုန်တဲ့ကိုအမြင်ရှင်းတဲ့ရှင်းနောက်ဆုံးပြီးအရဟတမေဖို့ဖြင့်ခန္ဓာဇတိငြိမ့်နိုင်ကြပါစေNamo Tathagata